ກໍນະມັດສະການພໍ່ແມ່ຄູບາອາຈານ ແລ້ວກໍຈະເລີນພອນນະ ອອກຕົນຍາດໂຍມນະ. ວັນນີ້ອາດຕະມາພາບກໍຈະໄດ້ເອົາຄລິບທີ່ອາດຕະມາໄດ້ຖ່າຍຕອນທີ່ເຂົ້າໄປວັດເວລຸວັນມະຫາວິຫານນະ ທີ່ເມືອງຣາຊະຄຶກນະ ທີ່ເມືອງຣາຊະຄຶກນະ ເປັນເມືອງຂອງພະເຈົ້າພິມພິສານ ເປັນຜູ້ຄວບຄຸມ ເປັນຜູ້ດູແລໃນສະໄໝນັ້ນນະ ໃນຄາວນັ້ນ. ວັດເວລຸວັນນີ້ກໍຈະເປັນວັດແລກທີ່ໃນພະພຸດທະສາສະໜານະ ທີ່ພະເຈົ້າພິມພິສານຖວາຍແດ່ອົງສຳມາສຳພຸດທະເຈົ້ານະ ຫຼັງຈາກທີ່ອົງສຳມາສຳພຸດທະເຈົ້ານີ້ເດີນທາງໄປເມືອງຣາຊະຄຶກນະ ຫຼັງຈາກທີ່ພະອົງສຳມາສຳພຸດທະເຈົ້າໄດ້ໄປໂປດສະດິນສາມພີ່ນ້ອງນະ ຫຼັງຈາກໄດ້ບໍລິວານ ສະດິນສາມພີ່ນ້ອງກໍຈະມີບໍລິວານຢູ່ ຜູ້ອ້າຍນີ້ມີບໍລິວານຢູ່ 500 ແລ້ວກໍນ້ອງຊາຍອີກສອງຄົນນີ້ກໍມີບໍລິວານຢູ່ 500 ສອງຄົນ ຜູ້ໜຶ່ງນີ້ 300 ຜູ້ໜຶ່ງນີ້ 200 ນະ ບໍລິວານຂອງສະດິນ ກໍເລີຍໄດ້ມາໂປດຕົງນັ້ນ ແລ້ວກໍໄດ້ສະດິນສາມພີ່ນ້ອງເປັນເຫຼົ່າສາວົກ ແລ້ວກໍເລີຍເດີນທາງມາທີ່ເມືອງຣາຊະຄຶກ ກໍມາເຈີພະເຈົ້າພິມພິສານ ມາໂປດພະເຈົ້າພິມພິສານ ກໍເລີຍໄດ້ ພະເຈົ້າພິມພິສານກໍໄດ້ນຳຍາດມິດບໍລິວານນະ ໄດ້ໄປຟັງເທດຟັງທຳ ກໍໄດ້ພາກັນບັນລຸທຳຫຼາຍ ຫຼາຍໝື່ນຄົນນະ ຕາມໄດ້ຍິນໄດ້ຟັງ ແຕ່ຄູບາຍັງບໍ່ທັນໄດ້ອ່ານໃນພະສູດດີໆນະ ກໍເປັນ 11 12 ນາຮຸດນີ້ແຫຼະນະ 11 ນາຮຸດ 12 ນາຮຸດນະ ກະຊິປະມານ 11,000 ຄົນນະ ປະມານນັ້ນນະ ບັນລຸທຳນະ ແລ້ວກໍເລີຍໄດ້ຖວາຍວັດເວລຸວັນນີ້ໃຫ້ເປັນວັດແດ່ອົງສຳມາສຳພຸດທະເຈົ້າ ແລ້ວກໍເຫຼົ່າພິກຂຸສົງເປັນພັນຮູບມາຢູ່ ຕົງນີ້ເປັນວັດແຫ່ງແລກນະ ນີ້ກໍຄືເປັນວັດເວລຸວັນໃນສະໄໝນີ້ນະ ແຕ່ໃນສະໄໝກ່ອນນີ້ກໍຈະເປັນປ່າໄຜ່ນະ ປ່າໄຜ່ທີ່ງົດງາມຫຼາຍນະ ເພາະວ່າເປັນຂອງສວນຂອງພະລາຊານະ ສວນປ່າຂອງພະລາຊານັ້ນແຫຼະນະ ຈະມີເປັນງົດງາມ ແຕ່ຕອນນີ້ກະງາມຢູ່ ແຕ່ກະປ່າໄຜ່ບໍ່ຄ່ອຍມີນະ ຈະເປັນປ່າໄມ້ ພາສາລາວລະເອີ້ນວ່າໄມ້ວິກນະ ພາສາໄທກໍບໍ່ຮູ້ວ່າເອີ້ນໄມ້ຫຍັງ ຄູບາກໍບໍ່ເຂົ້າໃຈພໍປານໃດເນາະ ນະ ກໍຈະ ນີ້ກໍຈະເປັນໜອງນ້ຳທີ່ເຮົາເຂົ້າໄປ ກໍຈະມີພວກລິງພວກອີ່ຫຍັງທີ່ຫຼາຍໆນະ ນີ້ກໍຈະເປັນຕົງໜ້ານີ້ຄືກຸຕິຂອງອົງສຳມາສຳພຸດທະເຈົ້າເຄີຍຢູ່ຕົງນີ້ນະ ເຄີຍຢູ່ ແລ້ວກໍພະພິກຂຸສົງກໍຫຼາຍນະ ມາຫຼາຍ ແລ້ວກໍຕົງນີ້ກໍເປັນຕົງທີ່ພະສຳມາສຳພຸດທະເຈົ້າໄດ້ສະແດງໂອວາທະປາຕິໂມກນະ ເພາະວ່າມີພິກຂຸຢູ່ 1,250 ຮູບມາປະຊຸມກັນ ມາໃສນີ້ ມີພວກລິງພວກນີ້ຫຼາຍ ເພາະວ່າວັດນີ້ແຕ່ລະວັດກໍຈະມີພວກລິງ ແຕ່ຄູບາຄິດວ່າຕົງທີ່ມັນເປັນລິງນີ້ກໍບໍ່ແມ່ນຢ່າງອື່ນນະ ໃນສະໄໝກ່ອນກໍຈະຄືສະໄໝນີ້ແຫຼະ ເພາະວ່າການປະພຶດປະຕິບັດກໍຊິເໝືອນກັນກັບສະໄໝກ່ອນກັບສະໄໝນີ້ກໍບໍ່ແຕກຕ່າງກັນພໍປານໃດ ເພາະວ່າຈະມີຜູ້ປະຕິບັດດີ ຜູ້ປະຕິບັດບໍ່ດີນະ ກໍເໝືອນກັນນະ ຜູ້ທີ່ປະຕິບັດບໍ່ດີ ປະຕິບັດບໍ່ທຳບໍ່ສົມຄວນແກ່ທຳ ກໍຈະເປັນຢ່າງນີ້ ກໍໜ້າຈະຕາຍແລ້ວກໍໜ້າຈະໄປເກີດເປັນສັດເດຍລະສານ ເປັນເປດ ເປັນຕົກນະລົກ ກໍຄືວ່າ ກໍບໍ່ວ່າກັນເນາະ ເພາະວ່າມີສະໄໝໃດກໍຈະມີໃນທຸກຮູບແບບ. ໂອ້ຍ ຢ່າມາເອົາຂອງຂ້ອຍເດ້. ພວກທີ່ເປັນລິງເປັນຫຍັງກໍອາດຊິເຄີຍເປັນສັດເດຍລະສານ ເຄີຍເປັນພິກຂຸ ຫຼືເປັນພິກຂຸນີ ເປັນສາມະເນນໃນສະໄໝກ່ອນ. ຕອນຊ່ວງນີ້ກໍອອກມາແລ້ວ ອອກມາຈາກວັດເວລຸວັນ ອອກມາຕາມທາງ ກໍຍ່າງໄປທີ່ເຂົາຄິດຊະກູດ ຕາມທາງກໍຈະມີພວກລໍ້ມ້າ ພວກຄົນເຍອະແຍະມາກມາຍນະ ທີ່ເດີນທາງຜ່ານໄປຜ່ານມາ. ກໍຈະປະມານນີ້ນະ ສຳລັບທີ່ວັດເວລຸວັນມະຫາວິຫານ ຈະເດີນຕາມທາງກໍເຫັນພວກລໍ້ມ້າ ເຫັນລົດສາມລໍ້ ເຫັນມໍໄຊນະ ລົງໄປລົງມາສັນຈອນຂອງຄົນຍາດໂຍມ ຄົນ ດອິນເດຍນະ. ຈະເປັນຢ່າງນີ້ແຫຼະ ພໍປະມານນີ້ນະ. ຕາມເສັ້ນທາງສາຍທາງກໍຈະງົດງາມໄປໂດຍການຊົມວິວ ກໍຈະຖືກກິນຂີ້ກິນຫຍັງ. ແຕ່ຕົງນີ້ນີ້ກໍຈະເປັນໂຮງພະຍາບານ ກ່ຽວກັບໂຮງພະຍາບານຂອງໝໍຊີວົກນະ. ໃນສະໄໝກ່ອນໝໍຊີວົກມາຕັ້ງໂຮງພະຍາບານຢູ່ຕົງນີ້ ແຕ່ວ່າເປັນຄຳເຊື່ອທາງຄຳພີທາງພະພຸດທະສາສະໜານະ ເພິ່ນໄດ້ຈາລຶກ ຫຼືວ່າເຮັດເປັນສັນຍະລັກໄວ້, ແຕ່ອາດຕະມາພາບກະບໍ່ໄດ້ເຫັນເປັນຕົວຈິງໃນສະໄໝກ່ອນດອກວ່າແມ່ນໂຮງໝໍຂອງໝໍຊີວົກຈິງໆບໍ່ຕົງນີ້ນະ, ແຕ່ເປັນພຽງຫຼັກຖານ ເປັນທາງປະຫວັດສາດ ຫຼືວ່າໃນຄຳພີດີກາເພິ່ນໄດ້ບົ່ງບອກໄວ້ຢ່າງນີ້ນະ. ເຮົາກະຕາມຄວາມເຊື່ອນະ ກະບໍ່ວ່າກັນນະ, ຜູ້ມີສັດທາກໍຈະບໍ່ສົງໄສໃນຄວາມເຊື່ອເຫຼົ່ານີ້, ກໍເປັນທີ່ລະລຶກນຶກເຖິງນະ, ກໍບໍ່ວ່າກັນເນາະນະ. ແຕ່ແມ່ນເປັນຈິງຫຼືບໍ່ຈິງນີ້ກະເອົາໄປເພັ່ງພິນິດພິຈາລະນາເອົາເດີ. ສຳລັບອອກຕົນຍາດໂຍມຜູ້ເຂົ້າມາເບິ່ງມາຊົມ ຫຼືພໍ່ແມ່ຄູບາອາຈານເນາະ, ມີຄວາມຄິດຄວາມເຫັນແນວໃດກະແລ້ວແຕ່ຕາມຄວາມຄິດຄວາມອ່ານຂອງໃຜຂອງລາວເນາະ. ແຕ່ວ່າສຳລັບຄວາມເຊື່ອຂອງເຮົາກໍຄືເປັນສະຖານທີ່ທີ່ລະລຶກນຶກເຖິງນະ ພະທຳຄຳສອນ ຫຼືລະລຶກນຶກເຖິງຂອງອົງສຳມາສຳພຸດທະເຈົ້ານະ ວ່າມັນແມ່ນແທ້ຫຼືບໍ່ແທ້ ນີ້ກະເອົາແຕ່ໃຜຈະເພັ່ງພິນິດພິຈາລະນາເນາະ ຂະນ້ອຍເນາະ. ສາທຸ.